ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་དེ་རིང་གི་སློབ་ཚན་པོ་དེ་ནས་ག་དཀོན་མཆོག་རྗེས་དྲན་གྱི་མདོའི། འོ་ད་ང་དང་དོན་བཤད་པ་ལ་དེ་ནས་ང་དང་ད་དཀོན་མཆོག་རྗེས་སུ་དྲན་པ་ཟེར་མཁན་པོ་ཅིག། ཨེ་ནས་དེ་ནང་སངས་རྒྱས་དཀོན་མཆོག་རྗེས་སུ་དྲན་ཚུལ་ཅིག། ཆོས་དཀོན་མཆོག་རྗེས་སུ་དྲན་ཚུལ་ཅིག། དགེ་འདུན་དཀོན་མཆོག་རྗེས་སུ་དྲན་ཚུལ་ཅིག་དང་ས་བཅད་རྣམ་པ་གསུམ་ཡོད་དེ་ནོག། ད་དེ་ནང་སངས་རྒྱས་དཀོན་མཆོག་རྗེས་སུ་དྲན་ཚུལ་ལ་མདོར་བསྟན་པ་རྒྱས་པར་བཤད་པ་དོན་བསྡུ་བ་གསུམ་ཡོད་པའི་ནང་ཨེ་ནས་ང་དང་ད་མདོར་བསྟན་པའི་ནང་དང་ན་ཞུན་ཅིག་དང་ཡོངས་ཏེ་ནོག། ཨེ་ནས་མདོར་བསྟན་པ་ལ་ཡང་འོ་ད་དེ་ནས་ཁྱད་ཆོས་ཧ་ལེ། འོ་མདོར་བསྟན་པ་དང་ཁྱད་གཞི་མདོར་བསྟན་པ་ཟེར་ཏེ། འོ་ད་དང་ཁར་ཚང་བྱས་ན་ང་དང་འོ་དེ་ནང་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་དེ་ནང་ཁྱད་ཆོས་གསུངས་ཏེ་ཡོང་མཁན་པོ་ཅིག། ཨེ་ནས་གའོ་དེ་ནས་སངས་རྒྱས་བཅོམ་ལྡན་འདས་ལ་འོ་ད་གཞན་དང་མི་འདྲ་བའི་ཁྱད་ཆོས་ཅི་ཞིག་དང་ལྡན་ན་ནོག། ཡོན་ཏན་ཅི་ཞིག་དང་ལྡན་ན་ནོག་ཟེར་མཁན་པོ་ཅིག། ཨེ་ནས་ང་དང་དཀོན་མཆོག་རྗེས་དྲན་གྱི་མདོའི་ནང་འོ་ད་དང་ན་ཚིག་རི་ཀ་ཞུན་ཅིག་ཡོངས་ཏེ་ཧ་ལེ། འོ་ད་དེ་ནང་དེ་ནས་ང་དང་ས་བཅད་རྣམ་པ་དགུའི་ནང་འོ་བགེགས་བཅོམ་པ། འོ་དེ་ནས་བཤད་པ་ཕུན་སུམ་ཚོགས་པ། སྤངས་པ་ཕུན་སུམ་ཚོགས་པ། ཡེ་ཤེས་ཕུན་སུམ་ཚོགས་པ། ཕུན་ཚོགས་གསུམ་ལྡན་གྱི་རྒྱུ། ཨེ་ནས་ཇི་ལྟར་གཤེགས་པ། འཇིག་རྟེན་ལ་གཟིགས་པ། སྐལ་ལྡན་འདུལ་བ། འོ་ཕྲིན་ལས་ཀྱི་རྟེན། འོ་སྟོན་པ་ཉིད་ཟེར་ཏེ་ཨེ་ནས་ས་བཅད་རྣམ་པ་དགུ་ཡོད་པའི་ནང་འོ་ད་དང་ན་ང་དང་དེ་ནས་ག་གི་དེ་ན་བགེགས་བཅོམ་པ། ཨེ་ནས་བཤད་པ་ཕུན་ཚོགས། ཨེ་ནས་སྤངས་པ་ཕུན་ཚོགས། ཨེ་ནས་ཡེ་ཤེས་ཕུན་ཚོགས། ཨེ་ནས་ཕུན་ཚོགས་གསུམ་ལྡན་གྱི་རྒྱུ། ཨེ་ནས་འཇིག་རྟེན་ལ་ཇི་ལྟར་གཤེགས་པ་ཟེར་ཏེ་ང་དང་འོ་དེ་ནང་འོ་ད་ཞུན་ཅིག་དང་ཡོངས་ཏེ་ནོག་ཧ་ལེ། ད་དེ་ན་ཡང་དེ་ནས་ང་དང་ཁོ་རང་མདོ་ཁོ་རའི་ནང་འདི་ལྟར་སངས་རྒྱས་བཅོམ་ལྡན་འདས་དེ་ནི། འོ་དེ་ནས་གའོ་ཁེ་དེ་ན་ས་བཅད་གཅིག་དེ་ན་ཞུས་ཏེ་ནོག། ཨེ་ནས་གཉིས་པའི་ཀ་འོ་དེ་བཞིན་གཤེགས་པ་ཟེར་ཏེ། དེ་ནས་གསུམ་པའི་ཀ་དགྲ་བཅོམ་པ། བཞི་པའི་ཀ་ཡང་དག་པར་རྫོགས་པའི་སངས་རྒྱས་ཏེ། ཨེ་ནས་ལྔ་པའི་ཀ་རིག་པ་དང་ལྡན་པ། ཧ་ལེ་རིག་པ་དང་ཞབས་སུ་ལྡན་པ་ཟེར་ཅིག། ཨེ་ནས་དྲུག་པའི་ཀ་བདེ་བར་གཤེགས་པ་ཟེར། ད་འོ་དེ་ཀ་ཚགས་པ་ང་དང་དང་ཨེ་དེ་ནང་ཞུ་ཚར་ཏེ་ནོག་ཧ་ལེ། ད་དེ་རིང་ང་དང་བདུན་པ་བརྒྱད་པ་དགུ་པ་ཨེ་ནས་དེ་ཀ་ཁྱད་གཞི་ནང་རགས་ཏེ་འོ་དེ་སྐོར་ལ་ཞུས་པ་སང་ན་ད་བདུན་པའི་ནང་ཅི་ནོག་ཟེར་ན་འཇིག་རྟེན་མཁྱེན་པ་ཟེར་མཁན་པོ་ནོག་ད་ཧ་ལེ། ད་འདི་ཚིག་ཀུན་དུས་རྒྱུན་ན་ང་དང་རྒྱུན་ཆགས་གསུམ་པ་དང་གར་ཚང་མའི་ནང་ཡོད་པ་སང་ན། འོ་ད་ང་དང་དག་ས་འི་ལྟ་ག་གསུམ་ཀ་ནི། ཧ་ལེ་སངས་རྒྱས་སི་ཁྱད་ཆོས། འོ་དེ་ཚིག་ཀུན་དོན་དག་པོ་བློ་ཨ་ཤར་ཏེ་ཡོད་ན་དོན་དག་པོ་ཤེས་ཏེ་ཡོད་ན། ད་ང་དང་ཕྱག་དཔེ་མང་པོའི་ནང་ད་འདི་ཚིག་ཀུན་བིངས་ཏེ་ཡོང་ཡོད་པ་སང་ན། ཨེ་ནི་ནམ་སང་། འོ་ནམ་ཨིན་ན་ཡང་འོ་ད་དེ་ནས་ང་དང་འོ་དེ་ནས་སངས་རྒྱས་སི་ཡོན་ཏན་བརྗོད་མཁན་པོ་ཅིག། སངས་རྒྱས་ལ་འོ་ད་ང་དང་ཨི་ཀུན་སྟོན་མཁན་པོ་ཅིག། ཨེ་ནི་དེ་ཀ་ན་ང་དང་ཅི་ཆ་ནོག་ཟེར་མཁན་པོ་ཅིག། ཨེ་ནི་སངས་རྒྱས་སི་ཡོན་ཏན་ཀུན་ང་དང་སེམས་ནང་ལ་ལྷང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 ་དྲན་ནིན་ཅིག། ཨེ་ནི་ཞལ་ན་འོ་ང་དང་ཚིག་པོ་གསུང་ཅེས་པོ་ཡོང་ང་ནོག། ཨེ་ནི་སངས་རྒྱས་སི་ཡོན་ཏན་དྲན་ནིན་ཅིག་ཞལ་ན་ཚིག་པོ་གསུངས་ཏེ་ཡོང་མཁན་པོ་ཅིག། ཨེ་ནི་དེ་ཀ་ན་འོ་ད་ང་དང་འོ་དེ་ནི་ག་སངས་རྒྱས་ལ་བསྟོད་པ་ཞིག། སངས་རྒྱས་ལ་འོ་ད་སྐྱབས་སུ་བཅོལ་བའི་ཚིགས་བཅད་ཅིག་ཚིག་ཞིག་ག་ཟུག་ཞིག་སྐྱོར་ན་ཡང་ང་དང་སེམས་ལ་སྤྲོ་བ་ཡོད་མཁན་ཅིག། ཨེ་ནི་ཚོགས་བསོད་ནམས་མང་པོ་བསགས་ཉན་ཅེས་ཤིག། འོ་ད་དེ་ཀ་ན་ཨེ་ནི་ང་དང་ཁྱད་ཆོས་ང་དང་ཡོན་ཏན་མ་མང་པོ་ཞིག་འོ་ང་དང་ཐོབ་པ་ནོག་ལེ། འོ་ད་ཐོབ་པ་སང་ན་དེ་ཀ་ན་ཨེ་ནི་ང་དང་ཅི་ཆ་ནོག་ཟེར་ན་ཨེ་ནི་ང་དང་དད་པ་འཕེལ་ལ་ནོག་ད། འོ་སངས་རྒྱས་བཅོམ་ལྡན་འདས་ཟེར་མཁན་པོ་ད་ཡང་སྟོན་པ་ནང་ཙོགས་ཤིག་མན་ཧ་ལ་བསམ་མཁན་ཅིག། འོ་སངས་རྒྱས་བཅོམ་ལྡན་འདས་ལ་འོ་ཁྱད་ཆོས་ཨི་ཟུག་ཨི་ཟུག་ཞིག་དང་ལྡན་ནས་ཟེར་ཏེ། ད་དེ་ཀ་ན་ཁྱད་ཆོས་ཨི་ཟུག་ཞིག་དང་ལྡན་ནས་ཟེར་མཁན་པོ་ཅིག། ད་དེ་རིང་ང་དང་ཡི་ཀ་ན་ཞུ་ཅེས་པོ་ཅི་ནོག་ཟེར་ན་འོ་བདུན་པ་འཇིག་རྟེན་ལ་གཟིགས་པ་ཟེར་མཁན་པོ་ནོག་ད་ཧ་ལེ། འོ་ད་འཇིག་རྟེན་ལ་གཟིགས་པ་ཟེར་མཁན་པོ་ཅིག། ཨེ་ནི་ང་དང་དག་ས་རྩ་བའི་ནང་འཇིག་རྟེན་མཁྱེན་པ་གསུངས་ཏེ་འདུག་ག་ལེ། ད་འཇིག་རྟེན་མཁྱེན་པ་ཟེར་མཁན་པོ་ཅིག་ཅི་ཨིན་ཀྱག་ཟེར་ན། ཉིན་མཚན་དུས་དྲུག་ཏུ་གདུལ་བྱའི་འོ་འཇིག་རྟེན་ལ་གཟིགས་ནས་སྐལ་པ་དང་ལྡན་མིན་མཁྱེན་པར་མཛད་པ། ད་སངས་རྒྱས་བཅོམ་ལྡན་འདས་ང་དང་ཉིན་མཚན་དུས་དྲུག་ཟེར་མཁན་པོ་ཅིག་ཧ་ལེ་ཉི་མ་དུས་གསུམ། འོ་མཚན་ལ་དུས་གསུམ་ཕེ་མཁན་པོ་ཅིག་ཉིན་མཚན་དུས་དྲུག་ཞུ་ནོག། དཔེར་ན་ང་དང་དག་ས་ངེ་ཞང་མང་པོ་ཞིག་གིས་ཐུན་དྲུག་བླ་མའི་རྣལ་འབྱོར་ཞལ་འདོན་མཛད་ད་ནོག་པ། འོ་ཉི་མ་གཅིག་གི་ནང་ཐུན་དྲུག་བཏང་དགོས་ཤེས་པོ་ཅི་ཨིན་ཀྱག་ཟེར་ན། ཉི་མ་གཅིག་གི་ནང་ཐུན་དྲུག་བཏང་པོ་ཅིག་ཧ་ལེ་སྔ་ཐོག་གཅིག། འོ་དེ་ནས་ཉིན་གུང་གཅིག། ཕི་ཐོག་གཅིག། འོ་དེ་ནས་དེ་ན་ཕི་ཐོག་མཚན་བན་ཆེ་ཡ་གཅིག། མཚན་ནི་དཀྱིལ་ལ་གཅིག། ཨེ་ནས་ཐོ་རངས་ལ་དོན་དག་ང་དང་ག་འདྲ་བཞི་བཞི་གསུམ་ནང་པའི་བཞི་རེ་བར་བི་ནང་། འོ་དེ་ནས་རང་གི་བླ་མ་དྲན་ཏེ། ད་ཉི་མ་གཅིག་གི་ནང་ང་དུས་དྲུག་ཏུ་རང་གི་བླ་མ་དྲན་ཡོད་ན་ཁོའི་སེམས་སི་ནང་ང་བླ་མ་ཟེར་མཁན་པོ་ཙམ་ཞིག་ཁག་ཅན་རྩི་ཡ་མེད་ཀྱག། ཙམ་ཞིག་ཁོའི་སེམས་པོ་དེ་ནས་ཀ་འདུག་ག་མེད་ཀྱག། སོང་པ་སང་ན་འོ་ད་ང་དང་ཐུན་དྲུག་བླ་མའི་རྣལ་འབྱོར་པོ་ང་དང་སྐྱོར་དགོས་ཤེས་པོ་ཅི་ཡིན་ཀྱག་ཟེར་ན། ད་བདེན་པའི་ང་དང་ཧ་ལེ་ཁོ་ཆོས་ཉམས་སུ་ལེན་པ་པོ་ཡང་དག་པ་ཅིག། ཆོས་ཉམས་སུ་ལེན་མཁན་པོ་བདེན་པའི་ཆོས་སེམས་ལ་ཞེན་ཏེ། ཆོས་སེམས་ལ་ཁུར་ཏེ་འོ་ཆོས་ཅོ་མཁན་ཅིག་ཡོད་ན་འོ་ད་ཉིན་མཚན་དུས་དྲུག་ཏུ་འོ་ཨེ་ནི་བླ་མ་རང་གི་དྲིན་ཅན་རྩ་བའི་བླ་མར་རྗེས་སུ་དྲན་དགོས་ཟེར་པ་སང་ན་འོ་དོ་ན་ང་དང་ཐུན་དྲུག་བླ་མའི་རྣལ་འབྱོར་ཟེར་ཏེ་རོ། ད་དག་ས་འདི་ནང་ང་ཉིན་མཚན་དུས་དྲུག་ཏུ་ཨེ་ནི་ག་ཁེ་ཏེ་ན་གདུལ་བྱའི་འོ་དེ་ནས་འཇིག་རྟེན་ལ་གཟིགས་པ་ཟེར་པོ་ཅིག། འཇིག་རྟེན་མཁྱེན་པ་ཟེར་པོ་ཅིག། འོ་ད་ཉིན་མཚན་དུས་དྲུག་ཏུ་རང་གི་གདུལ་བྱ་རྣམས་ལ་འོ་ཐུགས་བསམ་གསལ་ཏེ་གདུལ་བྱ་རྣམས་ལ་གཟིགས་ཟིན་ཅིག། ཨེ་ནི་ག་སེམས་ཅན་པོ་འོ་འདུལ་བའི་སྐབས་སུ་བབས་ཏེ་འདུག། ག་སེམས་ཅན་པོ་འདུལ་བའི་སྐབས་སུ་བབས་ཏེ་མི་ནུག། ག་སེམས་ཅན་ལ་ག་ཟུག་ཞིག་ཆོས་གསུང་དགོས་འདུག། ག་སེམས་ཅན་ལ་ག་ཟུག་ཞིག་ཆོས་གསུང་དགོས་ས་མི་ནུག། ད་རུང་ཁོང་ཆོས་གསུང་ཅེས་སི་སྐལ་པ་དང་ལྡན་ཏེ་འདུག་ག་མི་ནུག། མདོར་བསྡུ་ན་ང་དང་ལམ་མི་ཀ་ན་ག་ལམ་པོ་ག་གདུལ་བྱ་ངུན་ལ་ག་འགྲོ་བ་སེམས་ཅན་ངུན་ལ་ཆོས་ག་ཟུག་ཞིག་བསྟན་ཏེ་ལམ་མི་ཀ་ན་ཁྲིད་ཉན་ཅེས་འདུག། སོང་པ་སང་ན་ང་དང་སངས་རྒྱས་བཅོམ་ལྡན་འདས་འོ་ཨེ་ནི་ཡོན་ཏན་དཔག་ཏུ་མེད་པ་མ་ཟད་གདུལ་བྱ་འདུལ་བའི་ཐབས་ལ་མཁས་པ་ནོག་ལེ། གདུལ་བྱ་འདུལ་བའི་ཐབས་ལ་ག་ཟུག་གི་མཁས་པ་ཡིན་ཀྱག་ཟེར་ན། སངས་རྒྱས་བཅོམ་ལྡན་འདས་ཀྱིས་གདུལ་བྱའི་ཁམས་དང་མོས་པ་དང་བསམ་པ་དང་ཅི་ཚང་མ་མངོན་སུམ་དུ་གསལ་པོ་བཅོས་ཏེ་གཟིགས་ཟེར་པ་སང་ན། ཨེ་ནི་སངས་རྒྱས་བཅོམ་ལྡན་འདས་སི་ཆོས་བསྟན་མཁན་པོ་ནང་འོ་ང་དང་སངས་མ་རྒྱས་པའི་འགྲོ་བ་སེམས་ཅན་གཞན་ནི་ཆོས་བསྟན་མཁན་པོ་གཉིས་ཀྱི་ནང་གདུལ་བྱ་ལ་ཕན་ཅེས་དང་མི་ཕན་ཅེས་སི་ནང་ས་དང་གནམ་གྱི་ཕ་རག་ཡོང་ང་ནོག། ཅི་ཡ་ཟེར་ན་སངས་རྒྱས་སི་ནམ་སང་ཆོས་སལ་ལ་མཛད་ཙ་ན་གདུལ་བྱའི་བསམ་པ་ནང་བཞིན་ཅིག། གདུལ་བྱའི་བསམ་པ་ཐམས་ཅད་མངོན་སུམ་དུ་མཁྱེན་ཏེ་གཟིགས་ཏེ་ཨེ་ནི་དེའི་ཀ་ན་གདུལ་བྱ་ལ་ཆོས་གསུང་ང་ནོག་ལེ། འོ་སོང་པ་སང་ན་ད་འཇིག་རྟེན་མཁྱེན་པ་ཟེར་པོ་ཅིག་ང་དང་ཅི་ཧ་གོ་དགོས་ཏེ་ནོག་ཟེར་ན། སངས་རྒྱས་སི་འོ་ཉིན་མཚན་དུས་དྲུག་ཏུ་འཇིག་རྟེན་གྱི་འགྲོ་བ་སེམས་ཅན་རྣམས་ལ་འོ་དེ་ནས་ག་ཐབས་ལམ་ག་ཟུག་ཞིག་བསྟན་ཏེ་འདུལ་དགོས་ཤེས་འདུག། འོ་ག་སྐལ་པ་དང་ལྡན་ཏེ་འདུག། ག་སྐལ་པ་དང་ལྡན་ཏེ་མི་ནུག། འོ་དེ་མཁྱེན་པར་མཛད་ཅེས། འོ་དེ་མཁྱེན་ནས་ཅིག་འོ་དེ་གདུལ་བྱ་རྣམས་ལ་གཟིགས་ཏེ་ཨེ་ནི་གདུལ་བྱའི་དོན་མཛད་དེ་ཀྱག་ད། སོང་པ་སང་ན་འོ་ད་འཇིག་རྟེན་མཁྱེན་པ་ཟེར་པོ་ཅིག་ང་དང་སེམས་ནང་ལ་ཁྲ་ལམ་འོ་སངས་རྒྱས་ཨི་ཟུག་ཁྱད་ཆོས་ཨི་ཟུག་ཞིག་དང་ལྡན་ཏེ་ཟེར་མཁན་པོ་ང་དང་སེམས་ནང་ལ་ཤར་དགོས་ཏེ་ནོག་ལེ། ད་དེར་བརྒྱད་པའི་ཀ་ཧ་ལེ་འོ་བརྒྱད་པའི་ཀ་སྐལ་ལྡན་འདུལ་བ་ཟེར་ཏེ། ད་སྐལ་ལྡན་འདུལ་བ་ཟེར་པོ་ཅིག་ང་དང་རྩ་བའི་ནང་ང་ཅི་གསུངས་ཏེ་ནོག་ཟེར་ན། སྐྱེས་བུ་འདུལ་བའི་ཁ་ལོ་བསྒྱུར་བ་བླ་ན་མེད་པ། ཧ་ལེ། སྐྱེས་བུ་འདུལ་བའི་ཁ་ལོ་བསྒྱུར་བ་བླ་ན་མེད་པ་ཟེར་པོ་ཅིག་འོ་དེ་ཀ་ན་ཅི་གསུངས་ཏེ་ནོག་ཟེར་ན། ག་སྐྱེས་བུ་འདུལ་བ་ང་དང་འགྲོ་བ་སེམས་ཅན་ཧ་ལེ་འཁོར་བའི་ནང་ང་གནས་པའི་འགྲོ་བ་སེམས་ཅན་རྣམས་ད་ཁོའི་འདུལ་ཏེ་ཁོའི་ག་ཁོ་ལ་ཆོས་གསུངས་ཏེ་ཁོའི་སེམས་རྒྱུད་པོ་བཅོས་ཏེ། འོ་དེ་ནས་ཁོ་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ད་ལ་ཟེར་ཏེ་ནོག་ད་ཧ་ལེ། སྐལ་ལྡན་གྱི་སྐྱེས་བུ་རྣམས། འོ་ད་འདུལ་ཙ་ན་ཁོང་བཏུལ་ཙ་ན། ག་གང་ཟག་ག་ཟུག་ཞིག་ག་འགྲོ་བ་སེམས་ཅན་ག་ཟུག་ཞིག་ག་ཆོས་ག་ཟུག་ཞིག་གསུངས་ཏེ་ཅི་ཟེར་ན་ད་ཅི་སྔར་ལ་ཞུ་མཁན་ཙོགས་ལ་ཁོ་སངས་རྒྱས་སི་ཁེ་ཏེ་ན་ང་དང་འགྲོ་བ་གདུལ་བྱ་རྣམས་ཀྱི་ཁམས་དང་མོས་པ་དང་གནས་སྟངས་དང་དེ་ཚང་མ་མངོན་སུམ་དུ་གསལ་པོ་བཅོས་ཏེ་གཟིགས་ཏེ་མཁྱེན་ཏེ་ཡོད་པ་སང་ན། ཨེ་ནི་སྐྱེས་བུ་འདུལ་བའི་ཚེ། འོ་དེ་ནི་ཐེག་པ་གསུམ་གྱི་ལམ་བསྟན་ནས། འོ་དེ་ནི་འོ་དེ་སེམས་ཅན་རྣམས་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁ་ལོ་བསྒྱུར་ཅེས། ད་བདེན་པའི་ཆོས་ན་བྱང་ཆུབ་སེམས་དཔའི་ལམ། ཐེག་པ་ཆེན་པོའི་ལམ་གཅིག་པོ་བསྟན་ཏེ་འོ་དེ་ནི་གདུལ་བྱ་འདུལ་ན་འགྲིག་སྟེ་ནོག་པ། ཨེ་ནི་ཐེག་པ་གསུམ་གྱི་ལམ་བསྟན་དགོས་ཤེས་ཤིག་ཅི་ཡོད་ཀྱག་ཟེར་ན། སངས་རྒྱས་སི་དེའོ་མཁྱེན་ཏེ་ཡོད་ཀྱག། སེམས་ཅན་ཚང་མ་བསམ་བློ་བཏང་བཟོ་འདུག་བཟོ་ཙོགས་མེན་མཁན་ཅིག། སེམས་ཅན་ཚང་མའི་རྒྱུད་ལ་དག་ས་རང་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྐྱེ་ཉན་ཅེས་མེད་མཁན་ཅིག། འོ་ཁ་ཅིག་ག་ཉན་ཐོས་ཀྱི་ཆོས་བསྟན་ཏེ་འདུལ་ཉན་ཅེས་ཤིག། ཁ་ཅིག་ག་རང་རྒྱལ་གྱི་ཆོས་བསྟན་ཏེ་འདུལ་ཉན་ཅེས་ཤིག། ཁ་ཅིག་ག་ཐེག་པ་ཆེན་པོའི་ཆོས་བསྟན་ཏེ་འདུལ་ཉན་ཅེས་ཤིག་ཡོད་པ་སང་ན་སངས་རྒྱས་སི་ ཐབས་མཁས་པ་སོང་པ་སང་ན་འོ་ཐམས་ཅད་མཁྱེན་པ་ཁོང་ཚང་མས་གནས་ལུགས་པོ་མཁྱེན་ཏེ་ཡོད་པ་སང་ན་ཐེག་པ་གསུམ་གྱི་ལམ་བསྟན་པའི་སྒོ་ན་གདུལ་བྱ་རྣམས་ཀྱི་ཁ་ལོ་བསྒྱུར་བ། འོ་གདུལ་བྱ་རྣམས་ཀྱི་ཁ་ཕྱོགས་པོ། ཆོས་སྤྱོད་ཅེས་སི་ཁ་ཕྱོགས་པོ། འོ་གདུལ་བྱ་ཉན་ཐོས་ཀྱི་བསམ་པ་དང་ལྡན་པ་རྣམས་ལ་ཉན་ཐོས་ཀྱི་ཆོས་བསྟན་པའི་སྒོ་ན། རང་རྒྱལ་གྱི་ཆོས་བསྟན་པའི་སྒོ་ན་གདུལ་རུང་བ་རྣམས་ལ་རང་རྒྱལ་གྱི་ཆོས། ཐེག་པ་ཆེན་པོའི་རིགས་ཅན་རྣམས་ལ་ཐེག་པ་ཆེན་པོའི་ཆོས་བསྟན་པའི་སྒོ་ན། འོ་དེ་སྐྱེས་བུ་རྣམས་ཀྱི་ཧ་ལེ། འོ་སྐྱེས་བུ་རྣམས་ཀྱི་འོ་འདུལ་བའི་འོ་ཁ་ལོ་ཁྱེར་ཏེ་ན་འོ་ད་དེ་ནི་མདོར་བསྡུ་ན་ཆོས་ག་ཟུག་ཞིག་བསྟན་ན་བསྟན་ཁ་ཕྱོགས་པོ་འོ་ཐར་པ་དང་ཐམས་ཅད་མཁྱེན་པའི་ཕྱོགས་ལ་ཁྲིད་ཅེས། ཐབས་ལམ་ག་ཟུག་ཞིག་བསྟན་ཏེ་ཡིན་ན་འོ་ཁོང་ཐུགས་བསམ་པའི་ནང་ཁོང་ཐར་པ་དང་ཐམས་ཅད་མཁྱེན་པའི་ལམ་ཁྲིད་ཅེས་སི་འོ་ཟུག་གི་ཆོས་བསྟན་ཡིན་ཅིག། འོ་ཟུག་གི་ཆོས་བསྟན་ཅེས་ལ་འོ་ཁོང་དེ་ནི་ག་ཁྱེར་ཏེ་ན་ཁ་ལོ་བསྒྱུར། སྐྱེས་བུ་འདུལ་ཅེས་ལ་ཨེ་ནི་ཁ་ལོ་ཐར་པ་དང་ཐམས་ཅད་མཁྱེན་པའི་ཕྱོགས་ལ་བསྒྱུར་ཅེས་ལ་ཧ་ལེ་བསྒྱུར་བ་ལ་ཨེ་ནི་ཐབས་མཁས་པ་འོ་ད་བདེན་པའི་དེ་ནི་ཡང་སུ་ལ་ཡང་མེད་མཁན་ཅིག། ང་དང་བླ་ན་མེད་པ་ཟེར་ན་གོང་ན་མེད་པ། འོ་དོ་བ་སང་ལྟག་ན་ཨི་ཟུག་སྟོན་མཁན་ཅིག་སུའང་མེད་མཁན་ཅིག་སོང་པ་སང་ན་བླ་ན་མེད་པ་སོང་པ་སང་ན་ཐེག་པ་གསུམ་གྱི་ལམ་བསྟན་ནས་འོ་གདུལ་བྱ་རྣམས་ཀྱི་འོ་ཁ་ཕྱོགས་པོ་ཧ་ལེ་འོ་ཐར་པ་དང་ཐམས་ཅད་མཁྱེན་པའི་ཕྱོགས་སུ་བསྒྱུར་བ་ལ་འོ་ཐབས་མཁས་པ་ཁོང་ནང་བཞིན་ཅིག་སུའང་མེད་པ་སང་ན་འོ་དེ་ནི་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་མཁན་པོ་འོ་དོ་ནོག་ད། མཁྱེན་ན་ལེ། སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་ན་སྐྱེས་བུ་སུ། ང་དང་འཁོར་བའི་ནང་ང་གནས་པའི་འགྲོ་བ་སེམས་ཅན་རྣམས། འོ་དེ་འཁོར་བའི་ནང་ང་གནས་པའི་འགྲོ་བ་སེམས་ཅན་རྣམས་འདུལ་བ་ལ། ཧ་ལེ། འོ་ཁོང་སེམས་རྒྱུད་འདུལ་ཏེ་ཐར་པ་དང་ཐམས་ཅད་མཁྱེན་པའི་ཕྱོགས་ལ་ཁྲིད་ད་ལ། འོ་དེ་ནས་ཁོང་གི་ཁ་ཕྱོགས་པོ་ཨིན་བ་ཁྱོང་དགོས་ཟེར་པ་སང་ན་འོ་དེ་ཁ་ལོ་བསྒྱུར་བ་ལ། ཨེ་ནི་བླ་ན་མེད་པ་ཟེར་ན་ཐབས་མཁས་པ་འོ་ཁོང་ང་སང་ལྷག་པ་ཅིག་མེད་མཁན་ཅིག་ཡིན་པ་སང་ན་མེད་པ་སང་ན་འོ་དེ་ནི་བླ་ན་མེད་པའམ་གོང་ན་མེད་པ་ཞུ་ནོག། ད་ཁོང་གི་ལྟག་ན་དུ་ཨང་ད་དུ་ཨ་སང་ད་རུང་ཐབས་མཁས་པ་ཡང་ཅིག་འདུག་ཟེར་མཁན་ཅིག་ཡོད་མེད་ཀྱང་། སོང་པ་སང་ན་ཅི་སྐྱོད་དེ་ནོག། འོ་དེ་ནི་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་བླ་ན་མེད་པ། འོ་ད་བླ་ན་མེད་པ་ཟེར་པོ་ཅིག་གོང་ན་མེད་པ་དུ་ཨ་སང་སོང་པ་སང་ན་འོ་ད་ང་དང་སངས་རྒྱས་བཅོམ་ལྡན་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་པོ་ཅིག་བླ་ན་མེད་པ་ཟེར་པོ་ཅིག་འོ་ད་སངས་རྒྱས་བཅོམ་ལྡན་འདས་གདུལ་བྱ་འགྲོ་བ་སེམས་ཅན་རྣམས་ལ་འོ་དེ་ནི་འོ་རང་རང་གི་སྐལ་པ་དང་འཚམས་པའི་ཆོས་གསུང་ཅེས། རང་རང་གི་ཁམས་དང་མོས་པ་དང་བསམ་པ་དང་མཐུན་པའི་ཆོས་གསུང་ཅེས། འོ་དེ་ནས་དེ་ཡང་གདུལ་བྱ་སོ་སོའི་ཁམས་དང་མོས་པ་དང་བསམ་པ་རྣམས་ཇི་ལྟ་བ་བཞིན་དུ་མངོན་སུམ་དུ་མཁྱེན་ཅིང་གཟིགས་པའི་སྒོ་ནས་ཆོས་གསུང་ཅེས། འོ་གདུལ་བྱ་འདུལ་ཅེས་ལ་འོ་སོང་པ་སང་ན་སངས་རྒྱས་བཅོམ་ལྡན་འདས་འཇིག་རྟེན་འདི་ཀ་སྐྱོད་དེ་འགྲོ་བ་སེམས་ཅན་མང་པོ་ཞིག་སངས་རྒྱས་བཅོམ་ལྡན་འདས་ལ་དད་པ་དང་ཡིད་ཆེས་འོ་དཔག་ཏུ་མེད་པ་སྐྱེ་ཅེས་པོ་ཅི་ནོག་ཟེར་ན་སངས་རྒྱས་བཅོམ་ལྡན་འདས་ཨིན་ན་ཟུག་གི་སློབ་སྦྱོང་ཡོན་ཏན་དཔག་ཏུ་ཁོ་རང་མངོན་པར་རྫོགས་པ་སྒྲིབ་པ་གཉིས་སྤངས། ཤེས་བྱ་ཐམས་ཅད་ཆོས་ཐམས་ཅད་ཀྱི་གནས་ལུགས་ཐམས་ཅད་མངོན་སུམ་དུ་གཟིགས་ཏེ་ཡོད་པར་མ་ཟད། ཨེ་ནི་འགྲོ་བ་སེམས་ཅན་རྣམས་ལ་འོ་བུ་གཅིག་པའི་མ་ཡིས་རང་གི་བུ་ལ་བརྩེ་བ་ག་ཟུག་ཞིག་ཡོད་འོ་དེ་ནང་བཞིན་ཅིག་འགྲོ་བ་སེམས་ཅན་སུ་དང་སུ་ལ་ཡང་ཉེ་རིང་རྩ་བ་ཉིད་ནས་མེད་པ་འོ་ཟུག་གི་བྱམས་སྙིང་རྗེ་དང་ལྡན་བྱམས་སྙིང་རྗེ་ལྡན་ཡོད་ཀྱང་། བྱམས་སྙིང་རྗེ་ལྡན་ན་མ་ཟད་བྱམས་སྙིང་རྗེ་ལྡན་པའི་སྒོ་ནས་དེ་སེམས་ཅན་རྣམས་ཐར་པ་དང་ཐམས་ཅད་མཁྱེན་པའི་ཁ་ཕྱོགས་པོ་ཕྱོགས་ལ་བསྒྱུར་ཅེས་སི་ཐུགས་བསམ་པོ་འོ་ཉིན་མཚན་དུས་དྲུག་ཏུ་སལ་ལིན་ཅིག། འོ་དེ་ཐབས་ལ་བརྩོན་ནིན་ཅིག། དེའང་ཐབས་ལམ་སྣ་ཚོགས་པ་ཞིག་བསྟེན་ཏེ་འོ་དེ་ནས་གདུལ་བྱ་འདུལ་བའི་འོ་དེ་ནས་ཐབས་ལ་འོ་དུས་དང་རྣམ་པ་ཀུན་ཏུ་བརྩོན་མཁན་པོ་ད་ང་དང་དག་ས་དེ་ཀ་ན། ཨ་ལེ། སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་མཁན་ནི་ཚིག་པའི་ཀ་ན་ང་དང་རྒྱུས་ཆ་རུ་བ་ལེ། འོ་ད་སོང་པ་སང་ན་ད་འདིའི་ཚང་མ་ཁྱེར་ཏེ་ན་སངས་རྒྱས་སི་ཡོན་ཏན་གསུངས་ཏེ་ནོག་ད། ད་ང་དང་སྟོར་རྒྱུ་ན་སངས་རྒྱས་ཟེར་པོ་ཅིག་རྡོག་རྡོག་ཅིག་བསམ་བཏང་ཅེས་མེད་ནི་ཁོང་ང་འོ་ཅི་ཡོད་ཀྱག། མཁྱེན་པའི་ཡོན་ཏན་ཅི་ཡོད་ཀྱག། ནུས་པའི་ཡོན་ཏན་ཅི་ཡོད་ཀྱག། བརྩེ་བའི་ཡོན་ཏན་ཅི་ཡོད་ཀྱག། འོ་སེམས་ཅན་འདུལ་བའི་ཐབས་ག་ཟུག་ཞིག་ཡོད་ཀྱག། འོ་དེ་ནས་ད་འོ་དེ་ཚང་མ་ཧ་གོ་བ་པོ་ཅིག་ཨེ་ནི་ང་དང་ད་དག་ས་དཀོན་མཆོག་རྗེས་དྲན་གྱི་མདོ་ཟེར་པོ་ཅིག་སངས་རྒྱས་ལ་ང་དང་དད་པ་ཤུགས་དྲག་པོ་སྐྱེ་ཅེས་སི་དོན་དག། སངས་རྒྱས་ལ་དད་པའི་དད་པའོ་ཁྱེར་ཏེ་ན་གོང་དུ་འཕེལ་ཅེས་སི་ཕི་ཡ། དཔེར་ན་ང་དང་ཨིན་ན་ཨིན་ནོག་འཇིག་རྟེན་ནི་ན་ག་མི་ཞིག་ང་དང་ཁོ་ཡོན་ཏན་ཨི་ཙམ་དྲག་པོ་འདུག། ཁོ་མི་ཨི་ཙམ་དྲག་པོ་ཨིན་ནོག་བསམ་མཁན་པོ་ཡོང་བ་ན་ཨེ་ནི་ཁོ་ང་དང་ཡིད་ཆེས་པོ་མང་ང་ཡོང་ང་ནོག་ལེ། ཁོ་ཡིད་ཆེས་ཡོང་ངན་པོ་ཅིག་ཁོའི་སྟན་མཁན་ནི་ལམ་བུ། ཁོས་ཟེར་ཁན་ནི་དེ་བཀའ་སློབ་ལམ་སྟོན་པོ་ང་ཏང་ཉན་ཏེ་དེ་ལམ་པའི་ཀ་ན་ང་ཏང་འགྲུལ་ཅེས་ལ་བརྩོན་ན་ནོག་ལེ། དེ་ན་ཙོགས་ལ་སངས་རྒྱས་ལ་ཙམ་ཞིག་དད་པ་དང་ཡིད་ཆེས་འཕེལ་ལེད། དེ་ཙམ་ཞིག་ང་ཏང་དེ་ནི་སངས་རྒྱས་སི་རྗེས་སུ་སློབ་ཅེས། སངས་རྒྱས་སི་བཀའ་དང་དེ་དགོངས་འགྲེལ་གྱི་བསྟན་བཅོས་ལ་ང་ཏང་ཐོས་པ་དང་བསམ་པ་ཙམ་ཞིག་བཅོས་ན་ང་ཏང་མ་ངལ་ཁན་ཅིག། ང་ཏང་ད་སངས་རྒྱས་སི་གསུང་ཀུན་ང་ཏང་ལྷོག་ཅེས་ལ་ཙམ་ཞིག་ཀློག་ན་ཡང་ད་རུང་སེམས་སི་ནང་དགའ་ལང་ལང་སྤྲོ་ལང་ལང་སྐྱིད་ལང་ལང་སླེབས་ཅེས་ཤིག་མ་གཏོགས་དེ་ལ་སྣང་ང་མ་འཚེར་ཁན་ཅིག། དེ་ལ་སུན་མ་སུན་ཁན་ཅིག། དེ་ལ་ང་ཏང་ཉོབ་མ་ཉོབ་ཁན་ཅིག་ཡོང་ང་ནོག་ལེ། དེ་ཅི་ནོག། ཙམ་ཞིག་སངས་རྒྱས་ལ་དད་པ་ཡོད་དེ་ཙམ་ཞིག་ང་ཏང་དེ་ཀུན་གོང་དུ་འཕེལ་ལེན་ཅིག་ཆ་ནོག་ད། སོང་པ་སང་ན་ང་ཏང་ཆོས་ལ་ཐོས་པ་བསགས་ཏེ་ཆོས་སི་དོན་དག་ཧ་གོ་ཁན་པོ་ཅིག་ང་ཏང་སེམས་ལ་འགྱུར་བ་ཅི་ཡོང་ང་ནོག་ཟེར་ན། ཡིད་ཆེས་དང་དད་པ་ཀུན་གོང་དུ་འཕེལ། དེ་གོང་དུ་འཕེལ་བ་ལ་བརྟེན་ན་ཨེ་ནི་ང་ཏང་གི་སྤྱོད་ལུགས་སྤྱོད་སྟངས་པོ་ལ་འགྱུར་བ་ཐེབས་ས་ནོག་ལེ། ད་དེ་ང་ཏང་གི་སྤྱོད་ལུགས་སྤྱོད་སྟངས་པོ་ལ་འགྱུར་བ་ཐེབས་ས་པོ་ཅིག་ཨེ་ནི་དེ་ཀ་ན་ད་དེ་ནི་ང་ཏང་རང་ཆོས་ལ་བརྩོན་ཏེ་ང་ཏང་རང་ཐོས་པ་བསགས་བསམ་པ་སྒོམ་པའི་ཡང་ཡང་བཅད་ཨེ་ནི་ཉམས་སུ་ལེན་ན་ནོག་ལེ། སོང་པ་སང་ན་ད་བརྒྱད་པའི་ཀ་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་བླ་ན་མེད་པ་ཟེར་ཁན་པོ་ད་ཁེ་ན་ལེ། ད་དགུ་པའི་ཀ་ལྷ་དང་མི་རྣམས་ཀྱི་སྟོན་པ་ཟེར་ཁན་པོ་དེ་ནོག་ད། ད་སངས་རྒྱས་བཅོམ་ལྡན་འདས་ཅི་ཡིན་ཀྱག་ཟེར་ན་ཁྱད་ཆོས་ག་ཟུག་ཞིག་དང་ལྡན་ནས་ཀྱག་ཟེར་ན་ལྷ་དང་མི་རྣམས་ཀྱི། ད་དེ་ན་ཀྱང་ཡིན་ན་ཟུག་གི་སངས་རྒྱས་བཅོམ་ལྡན་འདས་ད་སྟོན་པ་ཁེ་ཏེ་ན་འགྲོ་བ་སེམས་ཅན་ཐམས་ཅད་ཀྱི་སྟོན་པ་ནོག་ཧ་ལེ། ལྷ་དང་མི་གཅིག་པོ་མེན་ནོག། དུད་འགྲོ་ཡང་སྟོན་པ་ནོག། དེ་ན་ཙོགས་ལ་ཨེ་ནི་ཡི་དྭགས་ཀུན་ཡང་སྟོན་པ་ནོག། དེ་ནི་མདོར་བསྡུ་ན་ཁམས་གསུམ་གྱི་འགྲོ་བ་སེམས་ཅན་རྣམས་ཀྱི་སྟོན་པ་བླ་ན་མེད་པ་ཡིན་ནོག། སྟོན་པ་ཡིན་ནོག། ཡིན་ན་ཡང་དག་ས་འདི་ན་ང་སེམས་ཅན་ལྷ་དང་མི་རྣམས་ཀྱི་སྟོན་པ་ཞུ་དགོས་ཤེས་སི་དོན་དག་པོ་ཅི་ནོག་ཟེར་ན། དེ་ནི་ག་སངས་རྒྱས་སི་གདུལ་བྱའམ་སངས་རྒྱས་སི་འཁོར་རྣམས་ཀྱི་ནང་གདུལ་བྱའི་གཙོ་བོ་ཁེ་ཏེ་ན་ལྷ་དང་མི་ཡིན་ཁན་ཀྱག། ཅི་ཡ་ཟེར་ན་ལྷ་དང་མི་ལ་དེ་ནི་ག་ཁེ་ཏེ་ན་ཆོས་བསྟན་ན་ཆོས་བསྟན་པའི་སྣོད་དུ་རུང་བ་ཀྱག། དཔེར་ན་ང་ཏང་ཡིན་ན་ཡིན་ནོག་ལེ། དུད་འགྲོ་ཀུན་ལ་ཡིན་ན་ཟུག་སངས་རྒྱས་བཅོམ་ལྡན་འདས་ཁོང་ཐུགས་བརྩེ་བ་ཡོད་ཀྱག། ཁོང་དེ་ནི་ཐར་པ་དང་ཐམས་ཅད་མཁྱེན་པའི་ཕྱོགས་ལ་ཁྲིད་ཅེས་སི་ཨེ་ནི་ཁོང་ཐུགས་བརྩེ་ཡོད་ཀྱག། ཨི་ཟུག་ཐུགས་ལ་དགོངས་སེད་ཀྱག། ད་ཡིན་ན་ཡང་ཅི་ཅོ། ཆོས་གསུངས་ཏེ་ཁོང་ཧ་གོ་ཡ་ཉན་ཅེས་ཡོད་མེད་ཀྱག་ལེ། དེ་ཙམ་ཞིག་ང་ཏང་མི་ནང་བཞིན་ཁོང་རྣམ་དཔྱོད་ཡོད་མེད་ཀྱག་ལེ། གོ་སྐལ་པོ་ཡོད་མེད་ཀྱག་ལེ། སོང་པ་སང་ན་དུད་འགྲོ་རྣམས་སྐལ་པ་དང་ལྡན་ཅེས་པོ་མ་དཀོན་མོ་ནོག། མ་དུད་འགྲོ་རེ་རེ་གཉིས་གཉིས་ཡོང་ན་མ་གཏོགས་གཞན་འབྱུང་ཅེས་པོ་ཁོ་རང་དཀོན་མོ་ནོག་ལེ། ད་ང་ཏང་དེ་ཧ་གོ་ཁན་པོ་ཅིག་ང་ཏང་ཅི་ཡ་གོ། མིའི་ལུས་རྟེན་བཟང་པོ་ཞིག་མ་ཐོབ་ན་ད་ཆོས་ཅོ་ཅེས་སི་སྐལ་པ་མི་འདུག་ཟེར་ཁན་པོ་ང་ཏང་ཧ་གོ་སྟེ་ཡོད་ན། ད་དེ་ནི་མིའི་ལུས་རྟེན་ཐོབ་ཁན་ངོ་ནིས། ད་ཆོས་ལ་བརྩོན་ཅེས་ལ་དགའ་བ་དང་སྤྲོ་བ་དང་དེ་ནི་ང་ཏང་སེམས་ཤུགས་འཕར་ར་ནོག་ལེ། སེམས་ཤུགས་སླེབ་བ་ནོག་ལེ། ད་དག་ས་ང་ཏང་མིའི་ལུས་རྟེན་ཐོབ་ཨི་ཙམ་སྐལ་པ་དང་ལྡན་ཨི་ཙམ་གོ་སྐབས་ཡོད་དེ་ཅིག་ད་རུང་ཡང་འདྲ་ང་འདྲིང་ངེ་སོང་སྟེ། ད་རུང་ཡང་དེ་ན་ལས་ལ་མགོ་འཐོམས་ཏེ། ད་རུང་ཡང་དེ་ནི་ནང་འདུག་སྟངས་པོ་ཅིག་ད་ང་ཏང་ཅི་ནོག། ད་ཡིན་ན་ཟུག་གི་ཅི་བྱ་ན་ང་ཏང་མིའི་ལུས་རྟེན་བཟང་པོ་ཐོབ་སྟེ་ང་ཏང་ཆོས་ཅོ་ཅེས་སི་གོ་སྐབས་བཟང་པོ་ཡོད་དེ་ནོག་ད། རང་ནང་རང་ཡི་སྐལ་པ་དང་མ་ལྡན་པ་ཅོས་ཏེ། རང་ནང་རང་ཡི་ཆོས་ལ་སྐུལ་མ་མ་ཅོ་བ། ཆོས་སི་ལམ་མི་ཀ་ན་མ་འཇུག་པ། ཆོས་སི་ལམ་མི་ཀ་ན་མ་ཁྲིད་ད། ག་གོ་སྐབས་ཡོད་ཁན་ཅིག་གོ་སྐབས་མེད་ཁན་པོ་ང་ཏང་རང་ཡི་སྐྱོར་བ་ལེ། ད་དཔེར་ན་ང་ཏང་གཟིགས་སང་། ཡང་མ་ན་མང་པོ་མ་གཟིགས། ང་ཏང་ལ་དྭགས་ཟེར་ན་མ་ཆུང་ཅིག་ཡིན་ནོག་ཧ་ལེ། རྒྱ་གར་ཁོ་རའི་ནང་མི་ཀ་རོར་140ཞིག་ཡོད་ཀྱག། དེ་ནང་ང་ཏང་འབུམ་གཅིག་གཉིས་ཤིག་ཡིན་ནོག། གཉིས་གསུམ་ཅིག་ཡིན་ནོག། ད་འབུམ་གཉིས་གསུམ་ཅིག་གི་ནང་ནང་པ་ཙམ་ཞིག་ཡོད་ཀྱག། འབུམ་གཅིག་ནང་ཕེད་ཅིག་ཡོད་འགྲོ། འབུམ་གཅིག་ནང་ཕེད་དེ་ནང་ཆོས་ལ་བརྩོན་མཁན་ཙམ་ཞིག་འདུག། ད་དེ་ཚང་མ་རེ་ནང་རེ་དེ་ནང་ཆོས་ལ་བརྩོན་ན་བདེན་པའི་ཆོས་ཅོ་མཁན་ཙམ་ཞིག་འདུག། གྲངས་ཀ་བརྒྱབ་སྟེ་བརྒྱབ་སྟེ་བརྒྱབ་སྟེ་ཁྱོང་ན་ད་མི་རུག་ག་ལེ་དེ་ནི། ད་དེ་བསམ་བློ་བཏང་པོ་ཅིག་ད་དེ་ནི་ང་ཏང་ད་སྐལ་པ་དང་ལྡན་མི་ལྡན་རང་རང་ལ་བརྟག་དཔྱད་ཅོ་ཅེས་ཟེར་ནོག་ད། སོང་པ་སང་ན་དག་ས་ལྷ་དང་མི་རྣམས་ཀྱི་སྟོན་པ་ཟེར་པོ་ཅིག་སངས་རྒྱས་བཅོམ་ལྡན་འདས་ཡིན་ན་ཟུག་གི་འགྲོ་བ་སེམས་ཅན་ཐམས་ཅད་ཀྱི་སྟོན་པ་ཡིན་ནོག། ཡིན་ན་ཀྱང་ལྷ་དང་མི་རྣམས་ཀྱི་སྟོན་པ་གསུང་ཅེས་སི་དོན་དག་པོ་ཁེ་ཏེ་ན་གདུལ་བྱའི་གཙོ་བོ་དེ་ནི་རྟེན་དེ་ལྷ་དང་མི་ཡིན་ཡིན་པ་སང་ན་དེ་ཁོ་ན་ལ་ད་ལྷ་དང་མིའི་རྟེན་ལ་ཆོས་གསུངས་ཏེ་དེ་ནི་བདེན་པ་བཞིའི་གནས་སྟངས་པོ་མངོན་སུམ་དུ་གསལ་པོ་བཅོས་ཏེ་ཐོབ་ག་ཟེར་རྟོགས་ཏེ་ ཨེ་ནི་ག་ཁེ་ཏེ་ན་མཐོང་ལམ་ཐོབ་ཅེས་སི་གོ་སྐབས། ཚོགས་ལམ་ཐོབ་ཅེས་སི་གོ་སྐབས། འོ་དེ་ནས་སྒོམ་ལམ་ཐོབ་ཅེས་སི་གོ་སྐབས་པོ་སུའི་རྟེན་ལ་ཡོད་ཀྱག་ཟེར་ན་ལྷ་དང་མིའི་རྟེན་ལ་མ་གཏོགས་མེད་ཀྱག་ག་ལེ། འོ་དུད་འགྲོའི་གནས་པོ་ཁེ་ཏེ་ན་ང་ཏང་ཅི་ཞུ་རུག་དུས་རྒྱུན་ན་མི་ཁོམ་པའི་གནས་ཞུ་རུག་ག་ལེ། དམྱལ་བ་སྐྱེ་ཅེས་པོ་ཅི་ནོག་མི་ཁོམ་པའི་གནས། ཡི་དྭགས་སྐྱེ་ཅེས་པོ་ཅི་ནོག་མི་ཁོམ་པའི་གནས། ག་ཟུག་ཡིན་ཟེར་ན་ཁོའི་རྟེན་ལ་ཆོས་ཅོ་ཅེས་ལ་ཁོམ་པ་མེད་ཀྱག་ཆོས་ཅོ་ཅེས་སི་སྐལ་པ་ལྡན་ན་མེད་ཀྱག་འོ་སོང་པ་སང་ན་ལྷ་མི་གཉིས་ལ་ལྷ་མི་གཉིས་གདུལ་བྱའི་གཙོ་བོ་ཡིན་པ་སང་ན་ཨེ་ནི་ལྷ་དང་མི་རྣམས་ཀྱི་སྟོན་པ་ཟེར་པོ་ཅིག་ད་དེ་ན་གཞན་རྣམས་ཀྱི་སྟོན་པ་ད་ཡིན་ནོག་ཡིན་ནས་ཀྱང་གཞན་རྣམས་ལ་འོ་དེ་ཙམ་གྱི་འོ་ལྷ་དང་མི་ནང་བཞིན་གྱི་གོ་སྐབས་བཟང་པོ་དང་འོ་བདེན་པ་མངོན་སུམ་དུ་གསར་དུ་རྟོགས་ཅེས་བདེན་པ་གསར་དུ་མཐོང་ཅེས་སི་འབྲས་བུ། འོ་དེ་ནས་ང་ཏང་ག་མདོར་བསྡུ་ན་རྒྱུན་ཞུགས་ཀྱི་འབྲས་བུ། ཕྱིར་འོང་གི་འབྲས་བུ། ཕྱིར་མི་འོང་གི་འབྲས་བུ། འོ་དགྲ་བཅོམ་པའི་འབྲས་བུ་ལ་སོགས་པ་དེ་ག་རྟེན་ལ་ཐོབ་པ་ནོག་ཟེར་ན་ལྷ་དང་མིའི་རྟེན་ལ་མ་གཏོགས་ཐོབ་པ་མེད་ཀྱག་ལེ། དེ་ཐོབ་ཅེས་སི་གོ་སྐབས་པོ་ཡོད་མེད་པ་སང་ན་འོ་དེ་ནས་སངས་རྒྱས་བཅོམ་ལྡན་འདས་ཀྱིས་དངོས་སུ་ཆོས་གསུངས་སའི་གདུལ་བྱའི་གཙོ་བོ་ཁེ་ཏེ་ན་ལྷ་དང་མི་གཉིས་ཀ་ཡིན་པ་སང་ན་ལྷ་དང་མི་རྣམས་ཀྱི་སྟོན་པ་ཞུས་ཏེ་ནོག་ད། ད་དེ་ཀ་འོ་ད་འདི་དགུ་པོ་ཅི་ནོག་ད་ཅི་སྔ་ལ་ང་ཏང་འོ་མདོར་བསྟན་པ་རྒྱས་པར་བཤད་པ་དོན་བསྡུ་བ་གསུམ་མི་ནང་ང་འོ་ད་དེ་ནང་ང་དེ་ནས་མདོར་བསྟན་པ་ལ་ས་བཅད་རྣམ་པ་དགུ་ཡོད་པའི་ནང་ང་ད་འོ་དེ་དགུ་པོ་ང་ཏང་ཞུ་ཚར་ཏེ་ནོག་ཧ་ལེ། ད་འོ་ན་དེ་ཁྱད་ཆོས་དང་ཁྱད་གཞི་ཟེར་མཁན་ཅིག་མ་གསུངས་ས་ལེ། འོ་ད་ཁྱད་ཆོས་པོ་གསུངས་ཚར་ཏེ་ནོག་འོ་ན་དེ་ཡོན་ཏན་ཐམས་ཅད་སུ་ལ་ལྡན་ནེད་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་སོ། འོ་ད་སངས་རྒྱས་བཅོམ་ལྡན་འདས་རྣམས་ལ་འོ་ཡོན་ཏན་འདི་རྣམས་འདི་ཡོན་ཏན་དགུ་པོ་དང་ལྡན་ན་ནོག་ཟེར་པོ་ཅིག་ཁྱད་གཞི་སུ་ནོག་སངས་རྒྱས་བཅོམ་ལྡན་འདས། ཁྱད་ཆོས་པོ་ཅི་ནོག་དག་ས་ཡོན་ཏན་དགུ་པོ། སྐྱོད་ད་ལེ། སོང་པ་སང་ན་འོ་ད་ཚིག་དོན་གོང་དུ་བཤད་ཟིན་པ་བསྐྱར་ཏེ། འོ་གོང་གི་ཁྱད་ཆོས་དེ་རྣམས་གང་ལ་མངའ་བའི་ཁྱད་གཞི་སྟོན་པ་སངས་རྒྱས་བཅོམ་ལྡན་འདས་ཡིན་ནོག་ད་དེ་ན་སོ་ཟེར་ཧ་ལེ་སྟོན་པ་བཅོམ་ལྡན་འདས་སོ་ཟེར་པོ་རྫོགས་ཚིག་བསྐྱར་ཏེ་ནོག་ཧ་ལེ། འོ་དེ་ནས་ཐེག་པ་འོ་སོ་ཟེར་རྫོགས་ཚིག་སྨོས་པ་ནི་ཐེག་པ་ཆེ་ཆུང་ཐུན་མོང་གི་ཡོན་ཏན་འོ་དྲན་ཚུལ་འོ་ད་ང་ཏང་གནས་སྐབས་ཅིག་འོ་ད་མདོར་བསྡུ་ན་འོ་ཡོན་ཏན་དྲན་ཚུལ་མདོར་བསྡུས་མདོར་བསྟན་གྱི་ཚུལ་དུ་བཤད་ཚར་བ་སང་ན་འོ་རྫོགས་ཏེ་མདོར་བསྟན་གྱི་འོ་དེ་ནས་སངས་རྒྱས་བཅོམ་ལྡན་འདས་སི་ཨེ་ནི་ཁྱད་ཆོས་སྟོན་སྟངས་པོ་གནས་སྐབས་ཤིག་ཚར་ཏེ་ཡིན་གསུངས་པ་སང་ན་རྫོགས་ཚིག་བསྐྱར་ཏེ་སོ་ཟེར་ཏེ་ནོག་ལེ། འོ་སོང་པ་སང་ན་ད་དོན་དག་ག་འོ་ང་ཏང་ད་ཅི་སྔ་ལ་ལྟ་ག་ཞུ་ཁ་ནང་བཞིན་ཅིག་འོ་དེ་ནས་ག་ཁེ་ཏེ་ནང་ཨེ་ནི་དཀོན་མཆོག་རྗེས་དྲན་གྱི་མདོའི་འོ་ད་ང་ཏང་དོན་བཤད་དེ་ཅིག་ཨེ་ནི་དཀོན་མཆོག་རྗེས་དྲན་གྱི་ཨེ་ནི་མདོའི་ཚིག་དོན་ཀུན་ང་ཏང་ཞུན་ཅིག་ཡོང་བ་པོ་ཅིག་ཨེ་ནི་སངས་རྒྱས་རྗེས་སུ་དྲན་ཚུལ། ཆོས་རྗེས་སུ་དྲན་ཚུལ། དགེ་འདུན་རྗེས་སུ་དྲན་ཚུལ་ཟེར་ས་བཅད་རྣམ་པ་གསུམ་མི་ནང་ང་བགོས་ཏེ་ཡོངས་ཏེ་ཨེ་ནི་སངས་རྒྱས་རྗེས་སུ་དྲན་ཚུལ་ལ་མདོར་བསྟན་དང་རྒྱས་བཤད་དོན་བསྡུ་གསུམ་ཡོད་པའི་ནང་ད་མདོར་བསྟན་པ་ཡིན་ནོག་ལེ། འོ་སོང་པ་སང་ན་དེ་ནས་དེ་ཡང་ངས་ཀ་ན་དཔེ་ཆ་ཞུ་ཙ་ན་ཡང་དེ་པ་སངས་རྒྱས་ཆོས་རྗེས་སུ་དགེ་འདུན་སོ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 ་མཚམས་བོར་ཅེས་པོ་འོ་དེ་ནས་འོ་དེ་སོ་སོ་ཧ་གོ་ཅེས་སི་དོན་དག་བོར་ཏེ་ན་ལེ། སོང་པ་སང་ན་འོ་དེ་ནོག་ད་མདོར་བསྟན་པ་ཀྱང་ད་དེ་ན་ཁྱད་ཆོས་དང་ཁྱད་གཞི། འོ་ད་དེ་ཀུན་ནི་ང་ཏང་ས་བཅད་ཀུན་ཧ་གོ་ཅིག་ཨེ་ནི་དག་ས་ངས་ལྟ་ག་ཞུ་གི་ན་བཀལ་ཏེ་ཡོད་དེ་ནོག་འོ་དེ་ནས་ངེད་ཅག་ང་ཟིག་ཀ་ན་དག་ས་ཞུ་མཁན་གཅིག་པོ་ཉན་ཏེ་མ་བཞུགས་ས། འོ་དེ་ནས་ཤོག་གུ་ཡང་ཡང་ཀློག་སིལ་ལ་མཛད། ཨེ་ནི་དེ་ན་ངེད་ཅག་ལེབ་ཊོབ་ན་ཀམ་པུ་ཊར་ཡོད་མཁན་ཀུན་ན་ཀམ་པུ་ཊར་ཀུན་ན་གཟིགས་ན་ཨེ་ནི་ག་ཁེ་ཏེ་ན་ང་ཏང་ཡི་གེ་ཆེན་མོ་སོང་པ་སང་ན་ང་ཏང་གཟིགས་ཤེས་ལ་ཨེ་ནི་ལྷ་མོ་ཆ་རུ་བ་ལེ། འོ་སོང་པ་སང་ན་ཨི་ཤོག་གུ་བཀལ་དགོས་ཤེས་པོ་ངས་ངེད་ཅག་ཁག་ཅན་སོང་སྟེ་ངེད་ཅག་ག་དོན་གཉེར་ཅན་དོ་སྣང་ཅན་ཀུན་ལ་ཨི་ཤོག་དཔེར་ན་དག་ས་འདི་ན་ངེད་ཅག་མི་མང་པོས་ངེད་ཅག་ཚང་མ་ད་མཛད་ད་མེད་འགྲོ། ཡིན་ན་དག་ས་འདི་ན་དོ་སྣང་ཅན་མང་པོ་ཞིག་གིས་ངའི་ཀ་ན་ཉི་མ་རེ་རེ་ནང་རེ་རེ་བཀལ་མཁན་ནི་ཨི་ཤོག་གུ་ཤོག་གུའི་ནང་ཡོད་མཁན་ཚང་མ་ཤོག་ལྷེ་བཀལ་མཁན་ཚང་མ་ངེད་ཅག་འོ་དེ་ཀ་ན་ཐེབས་པའི་ཀ་ན་བཤུས་ཏེ་ཐེབས་པའི་ཀ་ཕབས་ཏེ་བོར་མཁན་མང་པོ་ཡོད་དེ་ནོག་ལེ། དེ་ནས་ན་ནི་སྔར་ལ་ངས་ཚེར་མ་མང་པོ་ཞུའང་ཞུས་པིན། འོ་ཟུག་མཛད་ཉན་ན་ངེད་ཅག་གོ་སྐབས་ཡོད་མཁན་ཀུན་ལ་འོ་དེ་ནས་ག་ཁེ་ཏེ་ན་མ་དྲག་པོ་ནོག་ཟེར་ཏེ་ཨེ་ནི་ང་ཏང་རང་ཐོ་ར་ན་སིལ་ལེན་ཅིག་ཆ་ཅེས་ཨེ་ནི་ང་ཏང་རང་དེ་ཀ་ན་ཆོས་ལ་ཅིག་འདྲི་ཡན་པོ་ཅིག་ང་ཏང་སེམས་ལ་ངེས་ཤེས་པོ་ཡང་ཕ་རག་ཆ་ནོག་ལེ། མིག་གིས་ཉམ་ཆུང་བའི་ཉན་མཁན་གཅིག་པོ་མེན་པ། འོ་མིག་གིས་སང་མཐོང་ཡོད་པ་སང་ན་དག་ས་འདི་ཚིག་སི་དོན་དག་པོ་ཚང་མ་ངས་ཡིན་ན་ཙམ་ཞིག་ཞུས། འོ་དེ་ཞུ་མཁན་ཚང་མ་དག་ས་ཚང་མ་མེད་ན་ཡང་ཕལ་ཆེར་ཕལ་ལོག་ཅིག་ངས་ཡིན་ན་བྲིས་ཏེ་བཀལ་ཏེ་ཡོད་དེ་ནོག་ལེ། སོང་པ་སང་ན་འོ་དེ་ཚང་མ་ཨེ་ནི་ཐུགས་སྣང་མཛད་ཟེར་ཏེ་ཞུ་ཅེས་ཡིན། འོ་སོང་པ་སང་ན་དེ་རིང་སློབ་ཚན་པོ་ང་ཏང་ཡི་ག་ཚང་བོར་ཡིན། ཨེ་ནི་ཚང་མ་ལ་ཐུགས་རྗེ་ཆེ།